ହଇ କି ସୟାନୀ? ହଇ କି କଳା କାନେ ବାପ ଧନ। ଆଜି ତୁମକୁ ଗୁଟେ ମନର କଥାଟେ କହେବାର ଲାଗି ଡାକିଛେ। ଏ ମା, ତୁମର ମନର କଥା କହେବ, ଏଁ? ହଏ, ହଏ। କାଣା ଭାବିଛ କି? କାଁ ଅସୁବିଧା ହେଇଛେ ଗୋ ବା? ବାବୁରେ, ସେଇ ଋତିକ ଏବଂ ଚୁମକି, ସେ ଶିଶୁପୁତ୍ରୀ ଏବଂ ଶିଶୁପୁତ୍ରଙ୍କୁ ରାଧାକୃଷ୍ଣଙ୍କ ଟିକେ ପ୍ରମାଦ ଦେଇଥାନ୍ତ ନନ୍ଦବାନ। ହରି ବୋଲ। ସେଇ ମାସରେ ଶ୍ରୀ ମହେଶ୍ୱରୀ ଖଣ୍ଡ ଘରେ ରଖିଥାନ୍ତ ନନ୍ଦବାନ। ହରି ବୋଲ। ତାଙ୍କ ଚରଣାବତରେ ପୁଷ୍ପ ବୃଷ୍ଟି କରନ୍ତ ନନ୍ଦବାନ। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାବିନ୍ଦରେ ସଦା ସର୍ବଦା ମନ ଧର ନନ୍ଦବାନ। ହରି ବୋଲ। ସେଇ ଦିଦିମାନଙ୍କର ମନସ୍କାମନା ପୂର୍ଣ୍ଣ ହଳ ନନ୍ଦବାନ। ହରି ବୋଲ। ଆଉ ଏକବାର। ହରି ହରି ବୋଲ। ଦୂତୀ ଗୋ। ଆଜି ମଝା ନଦୀ ଉପରେ ଭାସି ଯିବାର ଉପରେ ମୁଇଁ ଅଛେ। ଇୟା ମା, ମା ପର ରାମଟିଙ୍ଗ ଆଲୁ। ତତେ ଠିକ ହେଇଛେ, ତତେ ପାଏ। ହଁ, ମତେ ପାଏ ଆର୍ ଇଟାକେ ଅଧା କେଜି। ହଏ, ଇଟା କାଁ ଭାଗ କରୁଛେ ଯେ ପାଏ ଆର୍ ଅଧା କେଜି କରୁଛେ? ହଏ ଗୋ, ତୋର ମା ବୁଆକେ କହେ ତୁ, ହଁ। ତୁଇ ଗଡୁ ପାନ୍ ଝିଟି ହେଇ ଦେ ତୁ ଶୀତ କାକର ଦିନ। ହେ, ମଝା ନଦୀକେ କାଁ କରି ଯାଉଛୁ ତୁଇ? ହଏ ଗୋ, ଆଏଁ? ଏରିଆ ମାହୋଲ ହେଇଯାଇ କେନ ଶୀତ ହଉଛେ। ଆମର ଏରିଆରେ ଶୀତ ହଉଛେ। ସତ୍ କଥା ବା କହେଲ। ସୟାନୀ। We, we. କାଁ ହେଇଛେ ଜାନିଛ? କାଣା? ଏ ଆଜି ଦେଖୁ ଦେଖୁ ଦେଲି ଦେଖି। କାଁ ବଏଲ, କାଁ ବଏଲ? ଆଜି ଦେଖୁ ଦେଖୁ ଦେଲି ଦେଖି ରେ ଦୂତୀ। ଆର୍ ସୁନ୍ଦରୀ ଲେତି ମର୍ଦନ ପାଚଲା ଲେତି। ଏ ବା, ଲେତି କିଆ ବି କିଆ ଥିଲା? ଯମୁନା ଘାଟ ଥିଲା ହଳଦୀ ମାଖି। ଏ ମା। ମା ଗୋ, ଏ ମା ଗୋ, ଏ ମା ଗୋ। ଆଗା ମରନ ହରିଆ। ଦେଖିଆ। ନେ ତାକଛୁମ, ତାକଛୁମ କରି ଯାଉଥାନ ଗୋ। ଓ, ସେ ପାଞ୍ଜଲ ବାଜାଟା ବି ଶୁନିଛେ। ପାଞ୍ଜଲ ବାଜୁଥା ଯେ। ସୟାନୀ। We, we. Yamuna ଘାଟ ଥିଲା ହଳଦୀ ମାଖି ଗୋ ଦୂତୀ, ମୁଇଁ ନାଇଁ ପାରଲି ଟାକି। ଏ ମା, ଦିଦି ମାଖି ସେ ତୁ ଟିକେ। ଏ ଗୋ ମା ଗୋ ମା ଗୋ ବୁଆ। ସୟାନୀ। We, we. ଆଜି ଆଛ। କାଣା ଗୋ ବା? ଆଜି ଦେଖୁ ଦେଖୁ ଦେଲି ଦେଖି। ଆଜି ଦେଖୁ ଦେଖୁ ଦେଲି ଦେଖି ଗୋ ଦୂତୀ। ସୁନ୍ଦରୀ ରାତି ମର୍ଦନ ଚାନ୍ଦି ରାତି। ଆମର ଶ୍ରୀ ଶିଶୁ ପୁତ୍ରୀଙ୍କୁ ରାଧାକୃଷ୍ଣ କୋଟି ପ୍ରମୟା ଦେଇଥାନ୍ତ ନନ୍ଦ ଗୋପାଳ। ହରି ବୋଲ। ସେହି ମା ସୁରେଶ୍ୱରୀ ମା ମାହେଶ୍ୱରୀ ଖଣ୍ଡ ଘରେ ରଖିଥାନ୍ତ ନନ୍ଦ ଗୋପାଳ। ହରି ବୋଲ। ଏହିପରି ମା ସୁରେଶ୍ୱରୀ ମା ମାହେଶ୍ୱରୀ ତାଙ୍କ ଚରଣାବତରେ ପୁଷ୍ପ ବୃଷ୍ଟି କରନ୍ତ ନନ୍ଦ ଗୋପାଳ। ହରି ବୋଲ। ସେହି ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟାପତି ରାଘବେନ୍ଦ୍ର ନନ୍ଦ ଗୋପାଳ। ହରି ହରି ବୋଲ। ଆର୍ ଚାନ୍ଦିନୀ ରାତି ଗା ଧନ ମଗର ସୁଦିରି ଲତି। ଯମୁନା ଘାଟ ଥିଲା ହଳଦୀ ମାଖି। ଯମୁନା ଘାଟ ଥିଲା ହଳଦୀ ମାଖି ଗୋ ଦୂତୀ। ନାଇଁ ହରା ଟାକି ମର୍ଦନ ରେ ଦେଇଛେ ଦେଖି। ହଏ କି ସୟନୀ? ହଏ କି ବାପା? କୁରପା କେନ 100 100 ଝଡ଼ବାର କଥା, 50 50 ମାରୁଛନ୍ ଭାଗ କରି କରି। ନାଇଁ ଗୋ, ସକାଲୁ ଗଲା ବେଲକେ ଦେମି ଟଙ୍କା 500 ବଏଲେ ମତେ। ହେନ୍ତା କେଁ? ଆରେ ଏ ଦେ, ଭାଗ ମୋଟା କରି ଦେମି ବଏଲେ ଯେ ମୁଇଁ ଖସ୍ ବଏନି। ନା ଆଜ୍ଞା, ମତେ ସତେ ଦେବ କି କହେଲା ଟୁଣେ ଖାଲି? ଦେମି ଆଜ୍ଞା। ଦେବେ, ଦେବେ, ଦେବେ। ନାଇଁ ଖୁପୁଛେ ହୋ। କେନ୍ତା ଖୁପେଇ ନାଇଁ ପାରୁଛ? ଶ୍ରୁତି ଏବଂ ଚୁମକିକୁ ରାଧାକୃଷ୍ଣ ଗୋଟିଏ ପ୍ରମେୟ ଦେଇଥାନ୍ତ ନନ୍ଦ ଗୋପାଳ। ହରି ବୋଲ। ସେହି ମା ଶ୍ରୀ ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତ ନନ୍ଦ ଗୋପାଳ। ହରି ବୋଲ। ଏହିପରି ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟାପତି ରାଘବେନ୍ଦ୍ର ନନ୍ଦ ଗୋପାଳ। ହରି ବୋଲ। ସୟନୀ। ଆଗ କୁଜି ମୁହେଁ ମାଖା ପାଉଡର, ଶାଢ଼ୀ ପିନ୍ଧେ ରାଜା ପର। ଏ ବା, କେନ୍ତା କରି ପିନ୍ଧିଥିଲା ଶାଢ଼ୀ? କେନ୍ ଆଡ଼େ ଗଲେ ରେ ମରନ ହରିଆ ପୁରାନା କାକା? ଇ ପିଲାକେ ତ ଶାଢ଼ୀ କେନ୍ତା କରି ପିନ୍ଧିଥିଲା ଜାନଛୁ? କେନ୍ତା କରି? ହେନ୍ତା କରି ଶାଢ଼ୀ ପିନ୍ଧସ କି ହେନ୍ତା କରି ଚାଲିଥିବା? ନାଇଁ ପରା, ହେନ୍ତା କରି ଶାଢ଼ୀ ପରା ପିନ୍ଧୁଛି। ଦେଖି, ଦେଖି। ପଡ଼ିଛେ। ଇ ବିପଦ ପଡଲା ପରେ ରେ ନନି, ପାଞ୍ଚ ଲୁକେ ହସବୁ। ମୁଇଁ କାର ଫେସ୍ କେନେ ଆଗୋ। ମୁଇଁ ହସୁଛି କା ଗୋ? କାସେ କରୁଛୁ ହେଟା? ଉଡ଼ି ଘୁଷୁରି। ଆଗୋ ନନା, ହସୁଛି କି ନାଇଁ ଦେଖ, ତୁଇ ତ ଅଛୁ। ହାତୀ। ନି ହସି ଦେବୁ ରେ ନନି, ବିପଦ ପଡ଼ିଛେ। ସଜନୀ। ଘୋର। ହଁ ବା, ଅପମାନ ହେସି ରାତେ ରାତେ। ନି ଗୋ, ହେନ୍ତା ନି। କାଣା ସେ? ତାକର ଶାଢ଼ୀ ପିନ୍ଧାକେ ଦେଖିକିରି ଘୋର ଅପମାନ ବୁଝେ। ଆଗୋ ଗୁରି ମୁହେଁ ମାଖେ ପାଉଡର, ଶାଢ଼ୀ ପିନ୍ଧେ ଲର୍ ଝପର, ଶାଢ଼ୀ ପିନ୍ଧେ ଲର୍ ଝପର। ପାଦ ମାଖିଥିଲା ଲତା। ଆରେ କାଣା କହେମି ଗୋ, ଏନ୍ତା ଦିଶୁଥାଏ। ହେଥି ଲାଗି ତୋର ଜୀବନ ହାରବୁ କାଁ? ନାଇଁ ଗୋ, ସେ ଅଲତାକେ ଦେଖିକିରି ମତେ ହେନ୍ତା ଲାଗି ଯାଉଥାଏ। ଏ ବା, କେନ୍ତା ଦିଶୁଥାଏ? ଲାଲ ଦିଶୁଥାଏ। ଏ ମା ଗୋ, ଲାଲ ଦିଶୁଥାଏ। ଦୁତି ଗୋ, ଆଗୋ ପାଦେ ମାଖିଥିଲା ଅଲତା ଗୋ, କାଣା କହେମି ଏନ୍ତା ଦିଶୁଥାଏ ରେ, କାଣା କହେମି ଏନ୍ତା ଦିଶୁଥାଏ। ଋଷି ମୁନି ନେଇ ପାରନ୍ ଡାକି, ଋଷି ମୁନି ନେଇ ପାରନ୍ ଡାକି ଗୋ ଦୁତି। ଏଇ ଛାଡି ରାତି। ହେ କି ସଜନୀ। ହେ କି ବାପା। ଆର୍ ଗୁଟେ କଥାଟେ ଭାବୁଥିଲି। କେଣେ? ବଡ଼ା ଲାଜ ଲାଗୁଥା ଗୋ। ନି, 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 ମତେ ନାଇଁ କହେବୁ, କହେବୁ କାହାକେ? ଆଗୋ ଗାଲେ ଥିଲା ରାଶି ଚିହ୍ନଟା, ଭାବୁଥିନି ଦେତି ଚୁମାଟେ ଏକା, ଭାବୁଥିନି ଦେତି ଚୁମାଟେ। ଏ, ଭାବୁଥିନି ଦେତି ଚୁମାଟେ, ହେତେ କେତେ ଦେଇଥିତୁ, ଆର୍ ମନି କେ ଆଇଥିତୁ। କାଁ କାଁ କରିଥିଲେ ମତେ କହିଥିତୁ। ଏ ହେତେ ପଛେ ମାଗୋ, ମାଗୋ, ଇ ଆମର ହେନ ଭାବନି। କାଣା? ହେନ ଲୁଡ଼ି ଲୁଡ଼ା ଦେବେ ବୋଇଲେ, ଘୋର ଅପମାନ ବୋଇଲେ। ହଁ ଗୋ, ଆମର ଦେଖୁଛୁ ମାମୁଁ, ଥାନା ପୁଲିସ ତ ସବୁ ମୋର ହାତେ ଅଛେ, ଆମର। କାକା ଯେ ଡରୁଛୁ? ତମର ହାତେ ଅଛେ ଥାନା ପୁଲିସ? ଦେଖୁଁ ତ। ହଏ ଗୋ। ଦେଖୁ ତ ବାସି। ଇଟା ହାତେ ଧରିକି ରଖିଲେ ଥାନା ପୁଲିସ। ମୋର ହାତେ ଅଛେ ବୋଲଛ। ହଁ ଗୋ, ମୋର ଲାଇନରେ ଚଲୁଛେ ବଇନି। ଦୁତି ଗୋ। ଆଗୋ ଗାଲେ ଥିଲା ରାଶି ଚିହ୍ନଟା, ଭାବୁଥିନି ଦେତି ଚୁମାଟେ, ଭାବୁଥିନି ଦେତି ଚୁମାଟେ। କେଡ଼େ ଘର, ଦେଖ ତ, କେଡ଼େ ଘର ଜୀବନ ଯେ ବନେ ବନେ ପୁନୁ ଉଲ୍ଲାନ। ଏ ମା, ଥଉ। ମୁଇଁ କାର୍ ଘର ବୁଆ ସେଣ୍ଟର ଉଠିକିରି ଆଇଲା। ଆଜ୍ଞା। ଖରାପ ଭାବସ ଭାଲା। ଖରାପ ଭାବଲେ କାଁ କରବ ଭା? ନି, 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 କାଁ କରବ ବସ୍? ହଁ, ହେଇଗଲା, ହେଇଗଲା। ଏତ୍କି ଦିଅ ଗୋ, ଶାଢ଼ୀ ଭିଜି ଯିବା। କାଇଁ ଗୋ, ମ୍ୟାନେଜର ହାତୁ 10 ପଇସା ଝଡ଼େନି। ଦୁତି ଗୋ, ଆଗୋ ହାତ ଧରି କହୁଛେଁ ତତେ, ଆନି ଦେଗା ଶାଢ଼ୀକେ ରେ, ଆନି ଦେଗା ସେ ଧନକେ। ଆନି ଦେଗା ଶାଢ଼ୀକେ ରେ, ଆନି ଦେଗା ସେ ଧନକେ। ନାଇଁ ହେବାର୍ ଟା କି ଗୋ? ଶୁନ କଥାଟେ, ଶୁନ କଥାଟେ। ଏ ମା, କାଁ କଥା? ଆଜି ଭାଲା ଦେଖିଦେଲି ହେ ରାଧା ମାଇକେ ଗୋ। ଆୟ, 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 ଆୟ। ଆଜି ଭାଲା ଦେଖିଦେଲି ହେ ସପୁର ମୁହିକେ। ଆର୍ ଦୂତୀ ଗୋ ମୋର ଶୁନ କଥାଟେ। ଏ ମା, କାକା ବଏଲା କାଁ? କିଛି ନି କହିର୍ ଗୋ। ଘୋର ଅପମାନ ବୋଲଛୁ। ଦୂତୀ ଗୋ। ଆରେ ଦୂତୀ ଗୋ ମୋର ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଦୂତୀ ଗୋ ମୋର ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଆଜି ଭାଲା ଦେଖିଦେଲି ରାଧା ମାଇକେ ଗୋ। ଆଜି ଭାଲା ଦେଖିଦେଲି ରେ ସପୁର ମୁହିକେ। ଦୂତୀ ଗୋ ମୋର ଶୁନ କଥାଟେ, ରାନୀ ଗୋ ମୋର ଶୁନ କଥାଟେ। ଦୂତୀ ଗୋ, ମତେ ଦେଖିକିରି କେନ୍ତା ହଉଥନ୍ ଜାନଛ? କେନ୍ତା ଗୋ ବା? ଆଗୋ ଲପ ଲପ ହସୁଥା ଗୋ, ଆର୍ କଲିଜାଟା ମୋର ଛିରି ଯାଉଥା ରେ, କଲିଜାଟା ମୋର ହିଟି ଯାଉଥା। ଆନ୍ ତ ଦେଖମା କେନ୍ତା ହିଟିଛେ ଆର୍ କେନ୍ତା ଛିଡ଼ିଛେ। ଏ କଲିଜା ବାହାରିକି ଥିସି, ଦେଖା ପାଇବ। କେନ୍ତା କହୁଛୁ ଗୋ ବୁଆ? ମୋର ଭିତରେ କଲିଜା ହେନ୍ତା ହଉଥା ଗୋ। ଓହୋ, ଭିତରେ ଭିତରେ ହେନ୍ତା ଲାଗୁଥା। ଦୂତୀ ଗୋ, ଅଲପ ଅଲପ ହସୁଥା, କଲିଜାଟା ମୋର ଛିଡ଼ି ଯାଉଥା ରେ, କଲିଜାଟା ମୋର ହିଟି ଯାଉଥା। ଧାତ କରି ଚମକଲତା, କେଣା ଭାବି ମତେ ହସୁଥା ଗୋ, କେଣା ଭାବି ମତେ ହସୁଥା। ଆର୍ ଗୁଟେ କଥା, ଦୂତୀ ଗୋ, ମୋର୍ ମାଇକେ ଦେଖଲା ବେଲେ ମୋର୍ ମନଟା ବିଲକୁଲ ଭଲ୍ ନି ଲାଗବାର୍। ଏ ବା, କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ବାବୁରେ, କହେଲେ କାଣା ହେବା ଗୋ ସୟନୀ? ମତେ କହ ଗୋ ବା। ଏ ତାର ଗୁଦିଆ ଗୁଦିଆ ଫୁଲକା ଗାଲା, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ଏ ତାର ଗୁରିଆ ଗୁରିଆ ଫୁଲକା ଗାଲା, ଛୋଟ ଟିକଲି ଟିକା ଗୋ ଦୂତିକା, ମୋର ଦୂତିକା। ଆର୍ କହ ଗୋ, ହେଟା ଗୋ, ହେ ରାନୀ, କାର୍ ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ନାଇଁ ହୁଏନ, ନାଇଁ ହୁଏନ ଇ ପିଲା ଗୋ। କାର୍ ଘର ନାଇଁ, କାର୍ ଘର ଏଟା କାହାକେ ଠକ ଯଦି କାଁ ବୋଲି ଜାନ। ସୟନୀ, ଏ ତାର ଗୁରିଆ ଗୁରିଆ ଫୁଲକା ଗାଲା, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ହେ ତାର ଗୁରିଆ ଗୁରିଆ ଫୁଲକା ଗାଲା, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। କହ ଗୋ, ହେଟା କହ ଗୋ, ହେ ରାନୀ, କାର୍ ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ହେ ଗି ସୟନୀ। ହଁ ବାବା। ଆଗୋ ଲାଲ ବ୍ଲାଉଜ କଟନ ଶାଢ଼ୀ, ଫୁଲକା ଫୁଲକା ଗାଲରେ, ତାର ଲୁବଲୁବିଆ ଗାଲ, ତାର ଟୁମକା ଟୁମକା ଗାଲ। ଏ ତାର ଗୁରିଆ ଗୁରିଆ ଡେଣାକେ ଧରି ରେ କରିନେ ଦିଘା ଗେଲ। ଏ ତାର ଗୁରିଆ ଗୁରିଆ ଡେଣାକେ ଧରି ରେ କରିନେ ଦିଘା ଗେଲ। ଲାଲ ବ୍ଲାଉଜ କଟନ ଶାଢ଼ୀ, ଫୁଲକା ଫୁଲକା ଗାଲରେ, ତାର ଗୁଭା ଗୁଭା ଗାଲ। ଏ ତାର ଏ ବତରିଆ ଗାଲ। ତାର ଗୁରିଆ ଗୁରିଆ ଡେଣାକେ ଧରି ରେ କରିନେ ଦିଘା ଗେଲ। ତାର ଗୁରିଆ ଗୁରିଆ ଡେଣାକେ ଧରି ରେ କରିନେ ଦିଘା ଗେଲ। ଆରେ କହେ ବିପିନି କେନ୍ତା ହେତା, ହେତାକେ ଭେଟଲେ ଛିନା ଛକା ଗୋ ଦୂତିକା, ଦୂତିକା ମୋର ଦୂତିକା। ଆରେ କହେ ବିପିନି କେନ୍ତା ହେତା, ହେତାକେ ଭେଟଲେ ଛିନା ଛକା ଗୋ ଦୂତିକା, ଦୂତିକା ମୋର ଦୂତିକା। କୁହ ଗୋ, ହେଟା କହ ଗୋ, ହେ ରାନୀ, କାର୍ ଦେଖନ ଯେ ମୋର୍ ସାଙ୍ଗେ ଠିକ୍ ହେତା। ହଇ କି ସଜନୀ। ହଇ କି ବାପା। ଆଜି ଯମୁନା କୂଲର କଦମ୍ବ ମୂଳରେ ସେ ମୋର୍ ମାଇକେ ଦେଖାଲେ ବଲି ମୋର୍ ମନଟା ଠିକ୍ ନାଇଁ ନ। ସେଥିରକେ ଡାକିଛେ ମୋର୍ ମାଇକେ ଆନିଦେବ ବୋଲିକରି। ଏ ମା, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ହଁ, ହଁ। ମୁଇଁ ଯେ କାଁ କଥା କହେବାରେ ପିଲା ବୋଲୁଛେ ଆର୍ ତାର୍ ଥୁତନାକେ ଦେଖୁଛେ, ଦେଖ ତ ମାମୁଁ। ଆଗୋ ବାବୁ। ହଁ। ମୁଇଁ ନାଇଁ ଯାଇ ପାରେନ ପିଲା। କେନ୍ତା ଯାଇ ନାଇଁ ପାର? ମୁଇଁ ତ ଏନ୍ତା ଥଣ୍ଡା ଛାଡ଼ି ଦେନି ନ। କେଭେନୁ? 6 ମାସ ହେଲାନ। 6 ମାସ ହେଲାନ। ଦେଖୁଛୁ। ଆରେ ଦୁତିର କାମ କବାର ଛାଡ଼ବାର 6 ମାସ ହେଲାନ। ଆର୍ ଯାଇତି ବି। ହଁ। ହେଲେ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ନାଇଁ, ନାଇଁ, ତମେ ମାଇ ବୋଲୁଛ ନାଇଁ ଚଲେ। ଚଲବା କାଁ? ଆଗୋ ରାଧା ମାଇ ମୋର୍ ଜୀବର ଜୀବନ। ଏ ବା, କେନ୍ତା ରେ ହାତ କଣ ଲାଗୁଛେ ବୁଝେ? ଏ ଦୁତିର ହାତ ବି ଏନ୍ତା ଲାଗୁଛେ, ବୁଢ଼ା ବୁଢ଼ୀ ହେଲେ ନ, ବନେ ହାତକେ ସାଁତି କରି ରଖିଛ ଗୋ। ହେଁ? ଏନ୍ତା ମାଝି ମାନକୁ ରଖବା? ମୋର୍ ଘରଟା ବୋଲି ମତେ ରଖିଛେ ନା ଗୋ ମା। ଏ ହାତକେ, ଏ, ମୁଁ, ମାମୁଁ, ମାମୁଁ। ଏ ହାତକେ ଏତ୍କି ସୁନ୍ଦର କରି ରଖିଛେ ଗୋ। ନି ରଖେ କାଁ ଗୋ, କାମ କବା ନାଇଁ। ରଗଡ଼ି ଏନ୍ତା ହେବା କାରେ ବୋଲୁଥିନି ବୁଢ଼ୀ ହାତ। ଦୁତି ଗୋ। ଆଗୋ ରାଧା ମାଇ ମୋର୍ ଜୀବନ, ଜୀବନ। ଏ ଗୋରା ରାତିରେ ଭେଟିଛେ ମୁଇଁ କେତେ ସପନ ଗୋ। ଏ ରାଧା ମାଇ ମୋର୍ ଜୀବନ, ଜୀବନ। ଏ ବା, ସପନ କେନ୍ତାଟା? କେନ୍ତାଟା ସପନ? ସପନ ତ ସଜନ ମୁଇଁ ଦେଖିଲା ବେଲକେ ହଁ। ଲାଲ ଦିଶୁଥାଏ। ସପନ। ହଁ। କେନ୍ତା? ତୋର ବୁଆ ଥୁତନା। ଦୁତି ଗୋ। ଆଗୋ ରାଧା ମାଇ ମୋର୍ ଜୀବନ, ଜୀବନ, ଜୀବନ ଗୋ, ଜୀବନ, ଜୀବନ। ଏ ଗୋରା ରାତିରେ ଭେଟିଛେ କେତେ ସପନ ଗୋ। ଏ ଗୋରା ରାତିରେ ଭେଟିଛେ କେତେ ସପନ ଗୋ। ରାଧା ମାଇ ମୋର୍ ଜୀବନ, ଜୀବନ ଗୋ। ରାଧା ମାଇ ମୋର୍ ଜୀବନ, ଜୀବନ। ସଜନୀ, ଆଗୋ ତ୍ରେତା ଯୁଗେ ଦେଇଥିନି ବର, ସେ ସୀତା ମୁଇଁ ରଘୁବୀର ଗୋ, ସେ ସୀତା ମୁଇଁ ରଘୁବୀର। ନି କି ନି? ଆଗୋ ଦ୍ୱାପରରେ ରାଧା ହେଲା, ଇ ରଙ୍ଗା ଅବତାର ଜନ୍ମିନି ଗୋ, ରଙ୍ଗା ଅବତାର ମୋର ହେଲା। ତ୍ରେତା ଯୁଗେ, ଆର୍ ଗୁଟେ କଥା, ସେଇ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ଆଗୋ ସୁବର୍ଣ୍ଣ ସୀତା ରୂପରେ ଜନ୍ମ ହେଲ ତୁମେ ସେଠାରେ ଗୋ, ଜନ୍ମ ହେଲ ତୁମେ ସେଠାରେ। ଆଗୋ ଆଶୀର୍ବାଦ କରି ଗୋ ତୋତେ ବରଦାନ ଦେଲି। ଦୁତି ଗୋ, ଆଗୋ ଆଶୀର୍ବାଦ କରି ଗୋ ତୋତେ ବରଦାନ ଦେଲି। କାଁ ବୋଲି ଜାନଛ? ସଜନୀ, ଯେତେବେଳେ କି ସୁବର୍ଣ୍ଣ ସୀତା ରୂପେ ତମେ ଜନ୍ମ ହେଲ, ଯେତେବେଳେ ଅଶ୍ୱମେଧ ଯଜ୍ଞ ରାମଚନ୍ଦ୍ର କରିଥିଲେ, ସେଇ ସମୟରେ ସୀତା ନି ଥାଇ, ତେଣୁକରି ତମକୁ ସୁବର୍ଣ୍ଣ ଅଣା ହେଲା, ସୁବର୍ଣ୍ଣ ପିତୁଲା ନିର୍ମାଣ କରା ହେଲା, ଆର୍ ସୁବର୍ଣ୍ଣ ସୀତା ବୋଲି ନାଁ ଦିଆଗଲା। ମୁଇଁ ସେ ସୁବର୍ଣ୍ଣ ସୀତା। ସୀତା। ମୁଇଁ ସେ ଏଟା ଦୁତି। ହଁ, ହଁ। ଆଗୋ ପତି ପତ୍ନୀ ହୋଇଥିନା, ଅଶ୍ୱମେଧ ଯଜ୍ଞ ଶେଷ କରିଲା ଗୋ, ଯଜ୍ଞ ଆମେ ଶେଷ କରିଲା। ହଏ କି ସ୍ୱାମୀ? ଆରେ ଅଶ୍ୱମେଧ ଯଜ୍ଞ ତମକୁ ବିହା ହେଇକରି ତ୍ରେତୟା ଯୁଗେ ଶେଷ କରିଥିଲେ। ସେଇ ସୁବର୍ଣ୍ଣ ସୀତା ହଉଛ ତମେ। ମୁଇଁ ଯା ପତି ପତ୍ନୀ ବୋଲା ବୋଲା, ସତା ପତି ପତ୍ନୀ ବୋଲା ବୋଲା, ଯେନ୍ତା ମୁଇଁ I love you ବୋଲ ଦେଇଥିଲି ନ। ଛି, ଛି, ଛି। ଦୁତି ଗୋ। ଆଗୋ ତ୍ରେତୟା ଯୁଗେ ଜନ୍ମିଲା। ଏ ତ୍ରେତୟା ଯୁଗେ ଜନ୍ମିଲା। ଏ ସୁବର୍ଣ୍ଣ ସୀତା ହୋଇଲା ଗୋ, ସୁବର୍ଣ୍ଣ ସୀତା ହୋଇଲା। ମତେ ବିବାହ କରିନ। ଶେଷ କର ସେ ଯଜ୍ଞ ଗୋ, ଶେଷ କର ଯଜ୍ଞ ପୁଣ। ଦେଖେ ଯଜ୍ଞ ଶେଷରେ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଲେ। କାଁ ବୋଇଲେ? ସୀତାକେ ତ ରାମଚନ୍ଦ୍ର ଡାଉଟ କରି ମଧ୍ୟ ତାକୁ ଅପମାନ କରି କିମ୍ବା ପରିହାସ କରି ତାଙ୍କୁ ଘରୁ ତଡ଼ି ଦେଲେ। ଯେତେବେଳେ ପତି ପତ୍ନୀ ନାଇଁ ହେଲେ ଯଜ୍ଞ ଆରମ୍ଭ ନାଇଁ ହୁଏ। ସେଇ ସୁବର୍ଣ୍ଣ ସୀତା ହଉଛ ତୁମେ। ସେଇ ସୁବର୍ଣ୍ଣ ସୀତାକେ ଆଶୀର୍ବାଦ ପ୍ରଦାନ ଦେଲେ ଯେ ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ହବ ବୋଲି। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ସେଇ ସୁବର୍ଣ୍ଣ ସୀତା ହଉଛ ତମେ। ଓହୋ, ବୁଝିଲି, ବୁଝିଲି। ହେଲା, ରାଧାକୃଷ୍ଣଙ୍କ ସେବା କରି କରି ତମ ଦିନଟା ଯିବା ବୋଲିକିରି ଆଶୀର୍ବାଦ ଦେଇଥିଲି। ଓ, ଖାଲି ସେବା କରୁଥିବି ନ? ହଁ। ଆର୍ ଖର୍ସି ଚଉଡ଼ା ପକାପକି କିଛି ନାଇଁ, ରନ୍ଧା ବଢ଼ା କିଛି ନାଇଁ? କାଣା? ଆର୍ ତମେ ରାନ୍ଧି ପାରବ କାଁ ଗୋ? ସେନୁ ନାଇଁ ବୁଝେ ମୋର ମନ, ସେନୁ ନାଇଁ ବୁଝେ ମୋର ମନ ଗୋ ଦୂତୀ। ଜୀବ ଜୀବନ ଧନ ମନ ଗଲା ରତନ। ଗଲା ରାତିରେ ଭେଟେ ସପନ, ଗଲା ରାତିରେ ଭେଟେ ସପନ ଗୋ ଦୂତୀ। ଜୀବ ଜୀବନ ମୋର ମାଇ ଗୋ ପରାଣ ଧନ। ହଇ କି ସୟନୀ। ହଇ କି କଳା କାହ୍ନ। ଯୁଗକୁ ଯୁଗ ହେଇ ମତେ ପରମାନନ୍ଦ ଏହି ଜଗତେ। ଆଚ୍ଛା, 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 ଆଚ୍ଛା। ହଏ ଗୋ। ଯେ ବାବୁ ଗୋ, ସେ ଆମର ସେତେବେଳେ ଆସିକିରି ଆମର ସେ ଭୁଜରାଜ ଭାଇ, ସେ ଭାଇ ଆସିକିରି ଆମର କଳାର ସମ୍ମାନ ରଖିଛନ୍, ତାଙ୍କୁ ଆମର ଦକ୍ଷିଣ କାଳୀ, ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ଛତ୍ର ଗୁଡ଼ିଏ ରଖିତେ ବନାନ୍ତ କମାଏ। ହରି ବୋଲ। ଆଉର ପାରେ। ହରି ବୋଲ। ସଜନୀ, ତୁମର କେ ଚିନ୍ତା କରୁଛ? ରାଧାରପୁର କେ ଘା ଯ, ମୋର ମାଇ କେ ଘା ଆନି ଦେବ। ହଏ ଗୋ। ତମକୁ କେନ୍ତା କେନ୍ତା ଲାଗ୍ସି କି ନାଇଁ? କେନ୍ତା? ତମେ କେବେ କେବେ କାଁ କାଁ ମାଇନ୍ ହେଇଛ, ସେ କଥା ଛାଡ଼, ପୂର୍ବର କଥା ପୂର୍ବେ ଗଲା, ଏଥରର କଥା ସୁରୁ କର। କାଁ ହେଲା? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? କାଁ ହେଲା ଯେ? ଯଦି କୃଷ୍ଣଚନ୍ଦ୍ର ଭଗବାନ, ଭଲ କଥାଟେ, ୱାଇନ କଥାଟେ ପଚରା ତ ନା ଗୋ ମାମୁ। ହଁ ଗୋ। ନାଇଁ ଉଲ୍ଟି ଆମର ମା ଲାଗି ମରି ଯିବି, ହଜି ଯିବି, ବୁଡ଼ି ମରମି, ଉଚକି ହେମି। ଯଦି ତମେ ବୁଡ଼ି ଉଚକି ହେଇ ମରବ, ତମକୁ କଥାଟେ ପଚରାମି ବୋଲୁଛେ। କେନା ଗୋ? ଜାଣା ବି ପଚରା। ଠିକ ଅଛେ, ପଚର। ମରଣ ହରିଆ। ମରଣ ହରିଆ। ଦେଖିଛୁ କାଁ? ପଚରେଇ ଦେସି ନେ କାଁ? ହଏ ଗୋ ମନୋଦର ପୁଅ। ହଁ, ହଁ, କହ। ହେ ନା ଗୋ ମନୋଦର ପୁଅ। ହଏ ଗୋ। ହେ କଥାଟେ ଖୁଲି କରି କହ ଗୋ। ହଏ ଗୋ ମନୋଦର ପୁଅ। କାଥି ଲାଗି କହୁଛେ ଜାନିଛୁ? ମାମୁ ଗୋ, ହଏ ଗୋ ମନୋଦର ପୁଅ। ନା ଗୋ ମନୋଦର ପୁଅ। କଥାଟେ ଖୁଲି କରି କହ ଗୋ, ହଏ ଗୋ ମନୋଦର ପୁଅ। ହଏ ଗୋ ମନୋଦର ପୁଅ। ଆର୍ ବରଚନ ମାରିଥିଲ, ବରଚନ ମାରିଥିଲ, ବରଚନ ମାରିଥିଲ। ମାମୁ ଗୋ, ଏ ତୁମେ ହଇ କାର ଝିଅ ଗୋ, ହଏ ଗୋ ମନୋଦର ପୁଅ। କଥାଟେ ଖୁଲି କରି କହ ଗୋ, ହଏ ଗୋ ମନୋଦର ପୁଅ, ନା ଗୋ ମନୋଦର ପୁଅ। ମାମୁ ଗୋ, କାଣା ପଚରାମି ପିଲାକେ ଜାନିଛୁ? କାଣା? ଇ ମାଲତୀ ନାମ ତୁମର ଗୋ, ଆର୍ କିଏ ହେଲା ପାଦ ତୋର ବା? ହେ କେ ହେଲା ପାଦ ନେ ପୁର? ଇ ମାଲତୀ ଆର୍ କିଏ ହେଲା ପାଦ ତୋର ବା? କେ ହେଲା ପାଦ ନେ ପୁର? ଆର୍ କେ ହେଲା ପିନ୍ଧା ବାସନ? ଆର୍ କେ ହେଲା ପିନ୍ଧା ବାସନ? କିଏ ତୋର ହୃଦୟ ଗୋ? ହେ ଗୋ ମନୋଦର ପୁଅ। ପଚରାମି, ଜାନୁଛ ତ? ନାଇଁ ଜାନୁଛ ତୁମେ? ଆଗୋ କିଏ ହେଲା ତୋର ସ୍ତନ ଗୋ? ଆର୍ କେ ହେଲା ଚୁଡ଼ି କଙ୍କଣ ବା? କେ ହେଲା ଚୁଡ଼ି କଙ୍କଣ? କିଏ ହେଲା ତୋର ସ୍ତନ ଗୋ? ଆର୍ କେ ହେଲା ଚୁଡ଼ି କଙ୍କଣ ବା? କେ ହେଲା ଚୁଡ଼ି କଙ୍କଣ? ଆର୍ କହିବି ବିନ ଜାଲ, ଆର୍ କହିବି ବିନ ଜାଲ, ବଜରଙ୍ଗୀର ପୁଅ ଗୋ, ହଏ ଗୋ ହେମନ୍ଦର ପୁଅ। କଥାଟା ଖୁଲି କରି କହ ଗୋ, ହଏ ଗୋ ହେମନ୍ଦର ପୁଅ, ନା ଗୋ ହେମନ୍ଦର ପୁଅ। ବାବୁ ଗୋ, ବାବା। ଇ କଥାବାର୍ତ୍ତା ମତେ ବୁଝାଇ ସୁଝାଇକରି କହେଲେ ବୋଇଲେ ମୋର ସୁନା, ମୁଇଁ କୃଷ୍ଣଚନ୍ଦ୍ର ଭଗବାନ ବୋଲେ ମୁଇଁ ବିଶ୍ୱାସ କରମି। ରାଧାରପୁରକେ ଯିବ? ରାଧାରପୁରକେ ଯିମି। ତାହେଲେ କହିଦେଲେ ତୁମେ ରାଧାରପୁରକେ ଯିବ ତ? କହିଦେଲେ ଯିମି। ତାହେଲେ କହିଦଉଛ ଶୁଣ। କହେ। ଆଗୋ ବୟଲୋଚନ ଦୈତ୍ୟ ତପସ୍ୟା କଲା, ତପ ବଳରେ ଶିବଙ୍କୁ ତୋଷିଲା। ଆଗୋ ଦୈତ୍ୟ ବଇଲା ପ୍ରଭୁ ନାରୀଙ୍କୁ ଛାଡ଼ି, ଅନ୍ୟ କେ ମତେ ନ ପାରିବେ ମାରି ଯେ ମସ୍ତୁ ବଇଲେ ଶଙ୍କର। ହଏ, ହଏ। ଆଗୋ ଯୋଦ୍ଧା ମାନେ କେହି ଗୋ ମାରି ନ ପାରନ୍ତେ। ଆଗୋ ତେଣୁ କରି ଯୋଦ୍ଧା ମାନେ କେହି ଗୋ ମାରି ନ ପାରନ୍ତେ। ହଏ। ନାରୀ ହସ୍ତ ମୃତ୍ୟୁ ତାର ନାରୀ ବରରେ, ଏ ତେଣୁ ନାରୀ ରୂପ ମୋର। ସଜନୀ। We, we. ବୟଲୋଚନ ଦୈତ୍ୟ ତପସ୍ୟା କଲା। କାଁ ବୋଲେ? ଆର୍ ବର ମାଗଲା ଶିବଙ୍କୁ। ହଁ। ହେ ପ୍ରଭୁ, ହଁ। ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର। ଆଚ୍ଛା, ଆଚ୍ଛା। ଦେବ ଦାନବ ମାନବ କାହାରି ହସ୍ତେ ମୋ ମୃତ୍ୟୁ ନି ହେବାର କଥା। ହଁ। ଯାର ହସ୍ତେ ବି ମୋର ମୃତ୍ୟୁ ହେବା, ହଁ। ସେ ଗୁଟେ ନାରୀ ଗୁଟେ ହେଇଥିବା। ଏନ୍ତା ବରଦାନ ଦିଅ ବୋଇଲେ। ହଁ ଗୋ। ଯେହେତୁ ଯେନ୍ତା ହେନ୍ତା ବରଦାନ ଦେଲେ, ହଁ। କେନ୍ ନାରୀ ଗୁଟେ ମତେ ମାରି ପାରବା ବୋଲି ସେ ଅତ୍ୟାଚାର କରି ମୁଢ଼ାଲା। ଏ ମା ଗୋ। ତେଣୁକରି ବ୍ରହ୍ମା ଏବଂ ଶିବ ଗଲେ ବିଷ୍ଣୁ ନିକେ, ହେ ପ୍ରଭୁ, ତୁମେ ଯଦି ରକ୍ଷା ନି କଲେ, ଇ ସଂସାର ଭାସି ଯିବା। ବୟଲୋଚନ ଦୈତ୍ୟ କାହାକେ ନି ରଖିଦିଏ ବୋଇଲେ। ସବ୍ ମାରିଦେବା ବୋଇଲେ। ସବ୍ ମାରିଦେବା ବୋଇଲେ। ହଏ। ସଜନୀ, ହେଲେ ବିଷ୍ଣୁ କେନୁ ଜନ୍ମ ହେଲେ? କେନୁ? ଆଗ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାଣ ଗୋ ମାଳତୀ କନ୍ୟା ରୂପେ ମୁଁ ହେଲି ଜନ୍ମ। ହଏ, ହଏ। ଆଗ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାଣ ଗୋ ମାଳତୀ କନ୍ୟା ରୂପେ ମୁଁ ହେଲି ଜନ୍ମ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ବେଣୀ ପାଦ ମୋର ବସୁଧା ହେଲେ। ହଏ, ହଏ। ଲକ୍ଷ୍ମୀ ସରସ୍ୱତୀ ମୋର ନୂପୁର ହେଲେ ଯେ ପିତୃଗଣ ହେଲେ ଲୋମ। ହଏ, ହଏ। ଆଗ ଚିତ୍ରା ସୌଦାମିନୀ ମୋର ପିନ୍ଧା ବସ୍ତ୍ର ହେଲେ। ଏ ମା ଗୋ। ଆଗ ଚିତ୍ରା ସୌଦାମିନୀ ଗୋ ମୋର ପିନ୍ଧା ବସ୍ତ୍ର ହେଲେ। ହଏ, ହଏ। ମୋର କଣ୍ଠ ହେଲେ ପଞ୍ଚାନନ ସଜନୀରେ। ଏ ପିଠି ହେଲେ କାଳ ଗଣ। ଆଗ ମେଖଳା ହେଲେ ଗୋ ଶିଳ୍ପୀ ବିଶ୍ୱକର୍ମା ଗୋ ମୋର ନାଭି ହୋଇଲେ ସେ ବେଦ ବ୍ରହ୍ମା। ହଏ, ହଏ। ଧର୍ମ ଦେବତା ମୋର ହୋଇଲେ ସ୍ତନ। ଆଚ୍ଛା। କଣ୍ଠରେ ଆସତି ଅଟେ ବରୁଣ ଗୋ କୁବେର ହେଲେ କଙ୍କଣ। ହଁ। ଆଗ ଅଷ୍ଟବସୁ ମୋତି ଗୋ ମୋର ଇନ୍ଦ୍ର ହେଲେ ଚୁଡ଼ି। ଏ ମା। ଦେଖ ବିଷ୍ଣୁ କେଶ୍ୱରୀ ପୁରାଣ ସଜନୀରେ ପଦ ଯୋଡ଼ିଲେ ବିପିନ। ସଜନୀ। We, we. ତାହେଲେ ହେଲା ବେଲେ ଘାଜ। ହେଲା ଗୋ ବା, ହେଲା, ବିଶ୍ୱାସ ଲାଗଲା। ବିଶ୍ୱାସ ଲାଗଲା ନା ଗୋ ମାମୁଁ? ଇ ପିଲା ପରେ ଆଗ ମାଲତୀ କନ୍ୟା ହେଇ ଜନ୍ମ ହେଇଥିଲେ। ମାମୁଁ ଗା, ସତେ ଜନ୍ମ ହେଇଥିଲେ ବଏଲେ ଆମର ନାରୀ ମାନଙ୍କର ସାଙ୍ଗେ ମିଶିଥିତେ ନାଇଁ କାଁ? ହେଲେ ଭେଟ ଘାଟ ନାଇଁ ହେଇ ପାରନା କେବେ। ଆଗୋ ବାବୁ, ବିଶ୍ୱାସ ଲାଗଲା ଗୋ ବା। ହଏ ଗୋ ନନୀ। ନି ହେଲେ ବିଶ୍ୱାସ ନି ଲାଗିଥାଇ କେଁ? ଆଗରୁ ଟିକେ ମତେ ଡାଉଟ ଲାଗୁଥିଲା ଗୋ ବା। କାଁ ବୋଲି? କାଁ ବୋଲି ହେଇଥିବା କି ନାଇଁ ଇଟା ସେ ପିଲା ବୋଲେ ଆର୍ ମନେ ମନେ ଭାବେ ନା ଗୋ ମାମୁ। ମାମୁ ଗୋ, କେନ୍ତା କାଥି ଲାଗି ନାଇଁ ଯା ବୋଲୁଛେ ଜାନିଛୁ? ହେଲା ଯେ? କାଥି ଲାଗି ଜାନିଛୁ? ଆଗ ନାଇଁ ଯାଏ ମୁଇଁ ରାଧାରପୁର, ହି ନାଇଁ ଯାଏ ମୁଇଁ ରାଧାରପୁର, ହେ ମୋର୍ ଦଗାଦାର ରେ ଦଗାଦାର। ଆଗ ଲାଗୁଅଛେ ମତେ ଡର ଡର। ନା ଗୋ ମା। କେନ୍ କଥାକେ ଡରୁଛ? ନାଇଁ ଡରବୁ କାଁ ଗୋ? ଆଗ ଲାଗୁଅଛେ ମତେ ଡର ଡର। ଇ ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁ ମୋର ଗୋ ମାମୁ ମୋର। ଆଗୋ ହାଙ୍ଗି। ହଁ ଗୋ ମାମୁ। ଆଗ ନାଇଁ ଯାଏ ମୁଇଁ ରାଧାରପୁର। ନାଇଁ ଯାଏ ମୁଇଁ ରାଧାରପୁର। ହେ ମୋର ଦଗାଦାର ରେ ଦଗାଦାର। ଲାଗୁଅଛେ ମତେ ଡର ଡର। ଲାଗୁଅଛେ ମତେ ଡର ଡର। ଏ ମୋର ଦଗାଦାର ରେ ଦଗାଦାର। ମାମୁ ଗୋ, କାଥି ଲାଗି ନାଇଁ ଯା ବୋଲୁଛି ଜାନିଛ? ଆଗ ଗୋପେ ଜାନିଛ ଦୁତିକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ହେ ଗୋପେ ଜାନିଛ ଦୁତିକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇଜ୍ଜତ ମହତ ପଲେଇ ଯିବା ମୋର, ଇଜ୍ଜତ ମହତ ପଲେଇ ଯିବା ମୋର, ହେ ଗୋ ଦଗାଦାର ମୋର ଦଗାଦାର। ମାମୁ ଗୋ, କାଥି ଲାଗି ଡର ଲାଗୁଛି ଜାଣିଛ? ଆଗ ରାଧା ମାଇ ଅଟେ ତାର, ସେବା ମର୍ମ କର ମା, ସେବା ମର୍ମ କର। ରାଧା ମାଇ ଅଟେ ତାର ଗୋ, ସେବା ମର୍ମ କର ମା, ସେବା ମର୍ମ କର। ଉଗ୍ରସେନ କରଇ ବିଚାର, ଉଗ୍ରସେନ କରଇ ବିଚାର, ହେ ଗୋ ମାମୁ